ສະຫວັດດີຄັບ ສະຫວັດດີພໍ່ແມ່ພີ່ນ້ອງສູ່ຜູ້ສູ່ຄົນ ທັງຝັ່ງໄທຝັ່ງລາວ ພີ່ນ້ອງເອີຍ. ພີ່ນ້ອງ ປະເທດຂະເໝນ ແລະກະປະເທດຂະແມນີ້ເນາະ ພີ່ນ້ອງໄດ້ເບິ່ງອັນສິນລະປິນໂອປ້າບອຍແບນບໍ່? ໜ້າໃໝ່ເລີຍແຫຼະ ເພາະວ່າສິນລະປິນປະເທດຂະເໝນນີ້ມີຫຼາຍແຮງພີ່ນ້ອງ ແຕ່ວ່າບ່າວກ້ອງບໍ່ຮູ້ພໍຄົນເນາະ ເພາະວ່າຄືວ່າແຫຼະ ເຮົາບໍ່ໄດ້ໃຫ້ຄ່າເນາະ. ສຳລັບປະເທດຂະເໝນ ຄືຫຼາຍໆຄົນນີ້ກະຕີໂຕອອກແຫຼະ ຫຼາຍໆປະເທດກະຕີໂຕອອກແຫຼະ ບໍ່ເຂົ້າກັບຂ່າຍປະເທດຂະເໝນແລ້ວເນາະ ຊຸມື້ນີ້ ປັດຈຸບັນນີ້ເນາະພີ່ນ້ອງເນາະ. ເພາະວ່າເໝືອນວ່າຂະເໝນນີ້ຈະບໍ່ຄ່ອຍຍອມຫຼາຍໆປະເທດທີ່ຈະເຂົ້າມາເນາະ ເພາະວ່າປະເທດຂະເໝນ ຫຼື ປະຊາຊົນຂະເໝນ ຫຼືວ່າຜູ້ຫຼັກຜູ້ໃຫຍ່ຂອງຂະເໝນເນາະ ຈະເໝືອນວ່າຈະເປັນຄົນທີ່ແບບບໍ່ຄ່ອຍໜ້າຄົບເນາະ ບໍ່ຄ່ອຍໜ້າຄົບເລີຍ ແລະກະຫຼາຍໆປະເທດນີ້ກະຖິ້ມກະປະແລ້ວເນາະ ບໍ່ຄົບກັບຂະເໝນແລ້ວປັດຈຸບັນນີ້ເນາະ ພີ່ນ້ອງຄົງຊິຈັກກັນເນາະ. ແລ້ວຫຼັກໆເລີຍເນາະ ທີ່ວ່າມີບັນຫາກັນກະຄືປະເທດໄທເນາະພີ່ນ້ອງເນາະ ຂະເໝນກັບໄທນີ້ຄືວ່າເພິ່ນບໍ່ຮັກບໍ່ແພງກັນແລ້ວເນາະພີ່ນ້ອງເນາະ ກະຄືເໝືອນວ່າປະເທດຂະເໝນນີ້ຈະບໍ່ມີໃຜເອົາເນາະ ຫຼັກໆເລີຍປະເທດໄທນີ້ບໍ່ເອົາແນ່ນອນ ປະເທດໄທນີ້ຄືວ່າຂິວແລ້ວຊຸມື້ນີ້ເນາະ ຄືວ່າຂິວແຮງເນາະພີ່ນ້ອງເນາະ ຂິວປະເທດຂະເໝນນີ້ແຮງຫຼາຍເນາະ ບໍ່ມັກໃນການທີ່ຂະເໝນອອກມາເຮັດແບບນີ້ ອອກມາເຮັດແບບນີ້ເນາະ. ເອົ້າ ມື້ນີ້ພີ່ນ້ອງເອີຍ ເຮົາກະບໍ່ເວົ້າກັນຍາວເນາະ ດຽວມື້ນີ້ພີ່ນ້ອງມາເບິ່ງອັນສິນລະປິນ ຫຼື ອັນບອຍແບນໂອປ້າຂອງຂະເໝນນີ້ແຫຼະພີ່ນ້ອງເອີຍ. ປາດໂທ້ ມີແຕ່ຄົນຫຼໍ່ໆ ເອີຍ ມີແຕ່ຄົນຫຼໍ່ໆ ຄ້າຍໆແບບວ່າພີ່ນ້ອງເອີຍ ຝົນຕົກເດືອນຫົກນະພີ່ນ້ອງເອີຍ ບ່າວກ້ອງເຄີຍໄປຈັບຢູ່ນະ ໂລລະແພງຢູ່ເດ້ພີ່ນ້ອງເອີຍ ໜ້າຕານະ ໜ້າຕາ ໜ້າຕາຮູບຮ່າງເນາະ ຄ້າຍໆກັບອັນ ເວລາຝົນເດືອນຫົກແລ້ວເຂົາໄປຈັບນະ ມັນຮ້ອງອຶ້ງອ່າງ ອຶ້ງອ່າງ ອຶ້ງອ່າງ ນັ້ນແຫຼະພີ່ນ້ອງ ເຫັນບໍ່? ນັ້ນແຫຼະ ຄ້າຍໆກັນແນວນັ້ນແຫຼະພີ່ນ້ອງເອີຍ. ເອົ້າ ຢ່າເວົ້າຫຼາຍ ດຽວໄປເບິ່ງນີ້ ບ່າວກ້ອງຂຶ້ນໃຫ້ເບິ່ງນີ້ ເຫັນບໍ່ພີ່ນ້ອງ? ບ່າວກ້ອງບໍ່ໄດ້ເວົ້າອັນທົ່ວທີບທົ່ວແດນໃດ ເອົ້າ ພີ່ນ້ອງເບິ່ງຕິວ່າຄືບໍ່ເລີຍ. ເອົ້າ ອັນກະວ່າຫຼໍ່ບໍ່ຫຼໍ່ດອກ ກະຫຼໍ່ບ້ານເຂົາເຈົ້າເນາະພີ່ນ້ອງເນາະ ຫຼໍ່ຄົນລະແບບເດ້ເນາະ ຄືວ່າແຫຼະ ຄົນມັກຄົນແພງ ເອກະລັກຂອງໃຜມັນເນາະພີ່ນ້ອງ. ເພາະວ່າອັນນີ້ກະຄືກັນເດ້ເນາະ ຄືກັນ ເພາະວ່າອັນນີ້ກະເຂົາເຈົ້າມັກໃນຮູບແບບເຂົາເຈົ້ານະ ໃນຮູບແບບປະເທດຂະເໝນເນາະ ປະເທດຂະເໝນມັກແບບນີ້ນະພີ່ນ້ອງເອີຍ ເຂົາເຈົ້ານິຍົມຮູບຮ່າງຊົງແບບນີ້ເນາະ ຖ້າວ່າເປັນຜູ້ຊາຍເນາະ ເປັນຜູ້ຊາຍເນາະ ຖ້າເປັນຜູ້ຊາຍກະເປັນຮູບຮ່າງແບບນີ້ ໜ້າຕາແບບນີ້ ອາດຈະເປັນເບີໜຶ່ງຂອງຂະເໝນກະໄດ້ເນາະ ເພາະວ່າຄົນຂະເໝນນິຍົມແບບນີ້ ນິຍົມຄົນຫຼໍ່ແບບນີ້ ເພາະວ່າຄັນຊິຫຼໍ່ເລີຍກະຈັກແນວໃດເນາະ ຈັກຫຼໍ່ແບບໃດ ຫຼໍ່ຂອງຂະເໝນ ແຕ່ວ່າຫຼັກໆເລີຍນີ້ຄືເບີໜຶ່ງ ລະດັບໜຶ່ງເລີຍແຫຼະ ຫຼໍ່ແບບນີ້ເນາະ ຂອງຂະເໝນເດີພີ່ນ້ອງເດີ. ບາງທີຄົນລາວເຮົາບໍ່ຮູ້ ຫຼືວ່າຄົນໄທບໍ່ຮູ້ເນາະ ນີ້ຄົນຫຼໍ່ຂອງຂະເໝນ ນີ້ ໂອປອກໂອປ້າ ນີ້ ບ່າວກ້ອງບໍ່ໄດ້ຄຽດຊັງຂະເໝນເດ້ພີ່ນ້ອງ ເພາະວ່າບ່າວກ້ອງຊິເລົ່າເລື່ອງໃຫ້ຟັງ ຕັ້ງແຕ່ບ່າວກ້ອງເຄີຍໄປເຮັດງານຢູ່ປະເທດໄທເນາະ ໄປເຮັດງານກັບຂະເໝນ ນີ້ແຫຼະ ມັນຊິແກ້ງບ່າວກ້ອງເນາະ ບ່າວກ້ອງຕອນນັ້ນຊ່ວງນັ້ນເປັນເດັກນ້ອຍເນາະ ພີ່ນ້ອງເອີຍ ບ່າວກ້ອງຕຶງຄຽດ ຄຽດແຮງອີ່ຫຼີກັບຂະເໝນນີ້ ໄປເຮັດງານລະບໍ່ຮູ້ວ່າມັນແກ້ງບໍ່ແກ້ງ ເຫຼັກໃນມືມັນນີ້ ເຫຼັກທ່ອນນະພີ່ນ້ອງ ເຫຼັກທ່ອນ ເຫຼັກທ່ອນຍາວເຕີບແຫຼະເນາະ ເປັນເຫຼັກທ່ອນປະມານນີ້ແຫຼະພີ່ນ້ອງ ນີ້ ຊ່ຳນີ້ແຫຼະ ແຕ່ວ່າມັນໜັກເນາະ ມັນເຮັດຕົກໃສ່ຫົວບ່າວກ້ອງນີ້ ທາງນີ້ເລີຍ ຕົກໃສ່ນີ້ເລີຍ ຕຸບໂລດ ຫົວນູເລີຍພີ່ນ້ອງເອີຍ ບ່າວກ້ອງຫົວນູເລີຍ ກະຄຽດມາຮອດຊຸມື້ນັ້ນ ແລ້ວມັນກະບໍ່ໄດ້ຂໍໂທດບ່າວກ້ອງເລີຍເນາະ ມັນບໍ່ໄດ້ຂໍໂທດບ່າວກ້ອງເລີຍ ມັນກະຍິ້ມເສີຍ ຈັກມັນເວົ້າອີ່ຫຍັງກັບໝູ່ມັນ ພາສາອີ່ຫຍັງກັບໝູ່ມັນ ບ່າວກ້ອງກະຈົດຈຳມາຮອດຊຸມື້ນີ້ເນາະ ກະຄືວ່າບໍ່ເວົ້າກັບຂະເໝນ ແລ້ວກະບໍ່ຄົບກັບຂະເໝນ ເຖິງວ່າເຈົ້າຂອງຊິໄດ້ໂອກາດ ເວລາໄປເຮັດວຽກເຮັດງານ ຫຼືເຫັນເນາະ ກະຄືບ່າວກ້ອງບໍ່ໄດ້ໄປເວົ້ານຳເຂົາເລີຍເນາະ ເພາະວ່າມັນບໍ່ແມ່ນສະໄຕ ແລ້ວກະເຮົາບໍ່ໃຫ້ຄ່າແຫຼະ ເວລາບັດຕານີ້ມາເຫັນຕອນນີ້ ບັດຕານີ້ມາເຫັນປັດຈຸບັນນີ້ ມາເຫັນການສະແດງອອກຂອງຂະເໝນເນາະ ຄວາມອັນໃນໃຈຂອງຂະເໝນ ມາເບິ່ງແລ້ວຊຸມື້ນີ້ ມາເບິ່ງສັນດານຂອງຂະເໝນຊຸມື້ນີ້ ເຫັນແລ້ວພີ່ນ້ອງເອີຍ ສັນດານຂອງຂະເໝນມັນເປັນແນວໃດ ເຮົາກະຮູ້ກັນແຫຼະນີ້ ເຫັນບໍ່? ເຫັນບໍ່ ມັນບອກວ່າ ເອີຍ ປິດດ່ານໄປເລີຍ ໃຫ້ຄົນໄທປິດດ່ານໄປເລີຍ ບໍ່ຕ້ອງເປີດເດີ ຂະເໝນບໍ່ມີອົດຕາຍເນາະ ຂະເໝນບໍ່ມີອົດຕາຍ ບໍ່ຕ້ອງເປີດ ເພິ່ນວ່າ. ເອົ້າ ບໍ່ຕ້ອງເປີດຈັ່ງໃດ ຂະເໝນນີ້ຂ້າມມາປະເທດໄທຄູ່ມື້ ລັກລອບເຂົ້າມາຄູ່ມື້ເນາະ ລັກລອບເຂົ້າມາຄູ່ມື້ ແຖມວ່າຕອນນີ້ ແຖມວ່າບໍ່ມີອົດຕາຍ ໂອ້ຍ ສິນຄ້າກໍເປັນສິນຄ້າໄທ ບໍ່ຮູ້ລັກລອບເຂົ້າມາໄດ້ແນວໃດເນາະ ບໍ່ຮູ້ລັກລອບເຂົ້າມາໄດ້ແນວໃດ ແລ້ວກໍເອົາແຜ່ນສະຫຼາກ ຫຼື ສະຕິກເກີບ້ານຕົວເອງມາຕິດທັບຕົວໜັງສືປະເທດໄທໄວ້ ໂຄດຂວາງເນາະ ເວົ້າຈັ່ງຊັ້ນຊະ. ຢາກເຄມເອົາຂອງທຸກປະເທດ ຢາກເຄມເອົາຂອງປະເທດລາວ ຢາກເຄມເອົາຂອງປະເທດໄທເນາະ ຫຼັກໆເລີຍຢາກເຄມເອົາຂອງປະເທດໄທ ເພາະວ່າປະເທດໄທນີ້ ໂອ້ຍ ໂລກນິຍົມ ສັງຄົມໂລກນິຍົມ ມາຫຼິ້ນມາທ່ຽວ ປະເທດໄທປະເທດລາວນີ້ສັງຄົມນິຍົມ ຫຼາຍໆປະເທດມາຫຼິ້ນມາທ່ຽວປະເທດໄທປະເທດລາວ ເພາະວ່າເຂົາເຈົ້ານິຍົມ ເພາະວ່າຄົນລາວຄົນໄທນີ້ໜ້າຮັກນະ ໜ້າຮັກ ເປັນຕາແພງ ພູດຈາດີ ວັດທະນະທຳເປັນເອກະລັກເນາະ ວັດທະນະທຳກໍດີເນາະ ຜູ້ໃດກໍຢາກມາແວະມາຊົມມາເບິ່ງ ແຖມບັນຍາກາດກໍດີ ບັນຍາກາດກໍດີ ຢາກເບິ່ງວິວທຳມະຊາດກໍມີເນາະ ມາກມາຍ ຢາກໄປຫຼິ້ນໄປທ່ຽວໃນເມືອງກໍມີ ຄວາມອຳນວຍຄວາມສະດວກສະບາຍກໍມີ ຢາກມາຫຼິ້ນມາທ່ຽວແບບໃດເນາະ ປະເທດໄທມີເບິດສູ່ຢ່າງສູ່ແນວເນາະ. ຖ້າວ່າຢາກມາອີງຕາມທຳມະຊາດ ຢາກມາເບິ່ງວິຖີຊີວິດເນາະ ມາທ່ຽວປະເທດລາວເນາະ ນີ້ ມີເບິດ ບໍ່ຈຳເປັນຕ້ອງເຂົ້າຂະເໝນເນາະ. ນີ້ແຫຼະຄືເຂົາຕີໂຕອອກຫ່າງແຫຼະ ຫຼາຍໆປະເທດນີ້ບໍ່ຢາກເຂົ້າໄປຂະເໝນ ຍ້ອນວ່າຂະເໝນເປັນແບບນີ້ເນາະ ພີ່ນ້ອງເນາະ ຢາກເຄມເອົາຂອງທຸກປະເທດມາເປັນຂອງຕົວເອງເນາະ ແລ້ວບໍ່ມີເອກະລັກຂອງຕົວເອງເລີຍ. ຂະເໝນບໍ່ມີເອກະລັກຂອງຕົວເອງເລີຍ ມີແຕ່ຢາກໄດ້ຂອງໝູ່ເນາະ. ນີ້ແຫຼະສັນດານຂະເໝນ ເວົ້າຕາມຄວາມຈິງ. ເພາະວ່າຫຍັງ ບ່າວກ້ອງຄືອອກມາເວົ້າ? ເອົ້າ ອອກມາເວົ້າຈັ່ງໃດ? ມັນຍັງເວົ້າໃຫ້ຄົນລາວເນາະ ມັນວ່າຄົນລາວຢາກໄປຍາດເອົາດິນແດນ ຢາກມາເອົາທະເລຂອງຂະເໝນ. ໂອ້ຍ ໃຜວ່າ? ຖາມຄົນລາວລະບໍ່? ພວກເຈົ້າຄິດໄປເອງ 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 ຂະເໝນຄິດໄປເອງ. ໃຜຊິໄປຢາກໄດ້? ໃຫ້ພວກເຈົ້ານະດຳລົງຊີວິດໃຫ້ມັນລອດນະເນາະ ໃຫ້ມັນລອດເນາະ ດຳລົງຊີວິດໄປປົກກະຕິເລີຍ ຢ່າໄປອອກມາຊິເວົ້ານັ້ນເວົ້ານີ້ ເອາະໆແອະໆ ມາສ້າງກະແສໃນສື່ໂຊຊຽວ ເຮັດໃຫ້ເຂົາຜິດເຂົາຖຽງກັນ ແມ່ນບໍ່ແລະ? ບາງຄົນເອົາມາຕັ້ງເປັນຫຼັກເລີຍ ເຈາະຜູ້ນັ້ນແຊະຜູ້ນີ້ເນາະ ຄືບັກບອຍ ບັກໄອ້ບອຍນະ ບັກປອບນະ ພີ່ນ້ອງເອີຍ. ມັນຈະແຊະຜູ້ນັ້ນແຊະຜູ້ນີ້ ແຊະປະເທດນັ້ນປະເທດນີ້ ມັນຈະເຈາະຄົນດັງຄົນນັ້ນຄົນນີ້ ມັນອອກມາເວົ້າເນາະ. ນີ້ແຫຼະພີ່ນ້ອງເອີຍ ໃຜຊິບໍ່ຢາກຮ້າຍແມ່ນບໍ່? ຢາກແຊະຜູ້ນັ້ນເຈາະຜູ້ນີ້. ຖ້າວ່າຢູ່ໃນບົດບາດຕົວເອງ ນີ້ແຫຼະເນາະພີ່ນ້ອງເນາະ ພວກຂະເໝນເຮົາຮູ້ຈັກດີ ຜູ້ໃດກະຮູ້ເບິດແລ້ວຊຸມື້ນີ້ເນາະ ບໍ່ມີຢາກຄົບ ບໍ່ມີໃຜຢາກຄົບແລ້ວ ໃຈອອກເບິດແລ້ວ. ບາງຄົນຢາກວາງແຜນຊິໄປຫຼິ້ນໄປທ່ຽວປະເທດຂະເໝນເນາະ ເກີດແບບນີ້ຂຶ້ນ ແລ້ວກະເຫັນພວກຂະເໝນເປັນແນວນີ້ ຄົນຂະເໝນເປັນແນວນີ້ ບໍ່ມີໃຜຢາກໄປແລ້ວບັດນີ້ ບໍ່ມີໃຜຢາກໄປແລ້ວ. ເຂດຕິດຕໍ່ກັບລາວກະບໍ່ມີໃຜຢາກຂ້າມໄປແລ້ວ ຂະເໝນຊຸມື້ນີ້ ລາວກະຢ້ານ ຢ້ານຂະເໝນມັນເປັນບ້າເນາະ ຢ້ານຂະເໝນມັນເປັນບ້າ ກາດປືນຍິງໄປທົ່ວທີບທົ່ວແດນ ເຮັດຈັ່ງໃດລະບັດນີ້? ບໍ່ມີໃຜຢາກໄປແລ້ວເນາະ ມີແຕ່ຢູ່ໃຜຢູ່ມັນເນາະ. ເຂົາວ່າຂະເໝນຢາກປິດຕາຍກະປິດຕາຍໄປເລີຍ ຢູ່ແຕ່ປະເທດຕົວເອງເລີຍ ຫຼໍ່ລ້ຽງຕົວເອງເລີຍເນາະ. ເປັນຈັ່ງໃດ ຊິຢູ່ໄດ້ບໍ່ ຖ້າວ່າບໍ່ມີປະເທດອື່ນຄ້ຳຊູ ແມ່ນບໍ່ ສະໜັບສະໜູນເນາະ? ຢູ່ໄດ້ແນວໃດພີ່ນ້ອງ? ເສດຖະກິດຈະຢູ່ໄດ້ ໄດ້ໝູນແຕ່ໃນປະເທດຕົວເອງ ແລ້ວປະເທດຕົວເອງຊິລອດບໍ່ ບັດນີ້ ແມ່ນບໍ່ພີ່ນ້ອງ? ຖ້າວ່າບໍ່ເອົາປະເທດອື່ນເຂົ້າມານຳເນາະ ແມ່ນບໍ່? ບໍ່ເອົາປະເທດອື່ນເຂົ້າມານຳ ທີ່ຈະມາໝູນວຽນເສດຖະກິດນີ້ແຫຼະພີ່ນ້ອງເອີຍ. ປະເທດຂະເໝນເຂົາບໍ່ໄດ້ຄິດໃນຈຸດໆນີ້ ຄິດວ່າແຕ່ເຈົ້າແຕ່ນາຍນະ ພໍຢູ່ພໍກິນລະໂອເຄ ບໍ່ໄດ້ຄິດຕໍ່ປະຊາຊົນ ປະຊາຊົນຊິຢູ່ຊິກິນແນວໃດກໍຕາມຊ່າງເພິ່ນວ່າ ແລ້ວແຕ່ເພິ່ນວ່າ ນີ້ແຫຼະ ເປັນຕາໜ່າຍ ເປັນຕາໜ່າຍເດ້ພີ່ນ້ອງເອີຍ ຂະເໝນຄິດແບບນີ້ເນາະ. ເອົ້າ ນີ້ແຫຼະ ເອົາ ພີ່ນ້ອງ ກໍປະມານນີ້ເນາະ ບ່າວກ້ອງກໍອອກມາເວົ້າເລື່ອງລາວຂອງຂະເໝນ ບໍ່ຢາກເວົ້າຫຼາຍດອກເລື່ອງຂະເໝນນີ້ ແຕ່ວ່າເຫັນອັນນີ້ກໍເລີຍເອົາມານຳສະເໜີພໍ່ແມ່ພີ່ນ້ອງເນາະ ພວກໂອປ້າເນາະ ແລ້ວກະພວກຄົນຫຼໍ່ເນາະ ຂອງຂະເໝນເນາະ ເອົາມາໃຫ້ພໍ່ແມ່ພີ່ນ້ອງໄດ້ເບິ່ງນຳກັນວ່າຂະເໝນນະເປັນແນວໃດເນາະ. ບ່າວກ້ອງກໍບໍ່ຮູ້ຄືກັນເດ້ເນາະ ບ່າວກ້ອງກໍບໍ່ຮູ້ຄືກັນວ່າຄົນຫຼໍ່ຂອງຂະເໝນເປັນແບບນີ້ເນາະ. ໂອ້ຍເນາະ ພີ່ນ້ອງເນາະ. ບໍ່ອຶດບໍ່ຢາກດອກ ຄັນລໍແບບນີ້ເນາະພີ່ນ້ອງເນາະ ຄ້າຍໆຄືອຶ່ງເດືອນຫົກນີ້ເນາະພີ່ນ້ອງເນາະ.